ཚོགས་པའི་ནང་བཞུགས་སུ་ཡོད་པའི་ད་མཚན་བཟང་པོ་32་དང་དཔེ་བྱད་80་བརྒྱན་པའི་སངས་རྒྱས་སི་གོ་འཕང་པོ་ཐོབ་འདོད་ཡོད་ད་ཙམ་མ་ན་ལ། དེ་ཐོབ་ཅེས་སི་ཕི་ཡ་ཨེ་ནི་ད་དེ་ཆོ་ག་ཡ་ཨེ་ནི་ཐོས་བསམ་མཛད་དེ་འཇིག་གེ་སངས་རྒྱས་སི་མཚན་བཟང་པོ་32་སི་སྐོར་ལ་ཡ་སློབ་སྦྱོང་མཛད་མཁན་ཚང་མ་ལ་ཡ་ཨེ་ནི་ད་ཇུ་ལེ་ནང་བཀྲ་ཤིས་བདེ་ལེགས་ཞུ་ཡིན། ད་དེ་ཙོགས་སེ་ང་ཏང་ནང་པ་སངས་རྒྱས་པའི་ཐུབ་པ་བཅོམ་ལྡན་འདས་ལ་མ་ནེ་ནང་པ་སངས་རྒྱས་པའི་སྟོན་པ་མ་ནེ་ཨེ་ནི་ཕྱི་རོལ་པའི་སྟོན་པ་མུ་སྟེགས་ཀྱི་སྟོན་པ་གུན་ལ་ཡང་མ་ནེ་མེད་མཁན་ནི་སྐུ་གསུང་ཐུགས་སི་ཡོན་ཏན་ནི་དེ་ནང་ནས་ཡང་ད་སྐུའི་ཡོན་ཏན་མཚན་བཟང་པོ་32་དང་དཔེ་བྱད་80་ཡིས་བརྒྱན་པ། འོ་ད་དེ་ཙོགས་སེ་ང་ཏང་སྐུའི་ཡོན་ཏན་པོ་ཁོ་རང་ཕྱི་རོལ་པའི་སྟོན་པ་མ་ནེ་མེད་དེ་ནོག། ནང་པའི་སྟོན་པ་མ་ནེ། ད་ནང་པའི་སྟོན་པ་བོ་ད་དེ་ཟུག་གི་མཐར་ཕྱིན་པ་ཞིག་མ་ནེ་སུ་གཅིག་གང་ང་ཏང་མེད་དེ་ནོག། ད་འོ་དེ་ཙོགས་སེ་ང་ཏང་ད་མཚན་བཟང་པོ་32་པོའང་ད་ང་ཏང་རེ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 ་མཉམ་པོ་མཉམ་པོ་ད་ག་ཟུག་ཞིག་ག་བསྟེན་ཏེ་སྒྲུབ་པ་རག་དེ་བོ་ཡང་ཡང་ཐུགས་བསམ་སལ་དགོས་ཤེས་པོ་ཁག་ཅན་ཡིན་ནོག། དེ་ནས་ཨི་བོ་ང་ཏང་མཚན་བཟང་པོ་32་པོ་ང་ཏང་བང་ཅིག་གསལ་པོ་ཆ་ན་མཉམ་པོ་དེ་ནས་སངས་རྒྱས་སི་སྐུ་འདྲ་རིག་མཇལ་ན་མཉམ་པོ་འོ་ད་སྐུ་འདྲ་ད་ཨི་ད་ཁོ་རང་སྐུ་འདྲ་བའི་ནང་ཙམ་ཞིག་ང་ཏང་སྔོན་ནས་ཡོང་འདུག་ཧ་ལེ། དེ་ན་ཙོགས་ལ་ཡ་ད་སྐུ་འདྲ་རེ་མཇལ་ན་མཉམ་པོ་འོ་ད་ཨི་ཙོགས་སེ་ང་ཏང་ད་དཔེར་ན་སངས་རྒྱས་སི་ད་དཔེར་ན་གཟུགས་པོ་མཇལ་ལ་འགྲོ། སངས་རྒྱས་སི་ད་གང་ལྟར་ཅི་ད་གང་ལྟར་ད་སྐུའི་ད་མདོག་ཡིན་ནའང་འདྲ་གཙུག་ཏོར་ཡིན་ནའང་འདྲ། ད་ཨེ་ནི་ད་སངས་རྒྱས་སི་ཕྱག་ཡིན་འགྲོ། ད་སངས་རྒྱས་སི་པགས་པ་ཡིན་འགྲོ། དེ་ནས་སངས་རྒྱས་སི་ཡ་ད་སྤྱི་བཏང་ནས་ཡ་རོ་སྟོད་ཞུ་ནང་མི་རུག་གང་ལྟར་རེ་སྟོད་དེ་ཆོག་པོ་ཡིན་འགྲོ། སངས་རྒྱས་སི་དཔུང་པ་ཡིན་འགྲོ། འོ་ད་དེ་ཟུག་ཚང་མ་ཞིག་ཁོ་རང་ང་ཏང་སྐུའི་ཡོན་ཏན། ང་ཏང་སྐུ་འདྲ་མཇལ་ན་མཉམ་པོ་དེ་ཟུག་རེ་རེ་མཇལ་ན་མཉམ་པོ་དེ་ནི་རང་རང་འོ་ད་ཨི་བོ་ཕི་ཡ་ང་ག་ཟུག་དགེ་བ་ཞིག་ཅོ་དགོས་སུ་ཞུས་ཏེ་ང་ཏང་མདང་ཆ་མཁན་པའི་ནང་ནས་ཡང་དེ་ཟུག་རག་ལེ། ང་ཏང་ཅི་ལོ་གཞན་ལ་ཡ་ད་ག་ད་སྨན་བཏང་ཅེས་དང་ཨེ་ནས་ང་ཏང་སྨན་པ་མེད་ས་སྨན་པ་ཁྱེར་ཅེས་པའི་བཞག་སྟེ་ཨེ་ནས་ང་ཏང་དེ་ནས་ང་ཏང་ད་ཐལ་གོང་རྒྱས་པ་ཞུས་ཏེ་འདུག་ག་ལེ། ད་དཔུང་པ་ན་ང་ཏང་ཨི་ང་ཏང་ཅི་ཞུ་ད་ང་ཏང་ཨི་སྐེ་ཡོག་ག་ཡོད་མཁན་ནི་ཨི་རུས་པ་བོ་པར་ལ་ཡ་མ་ནེ་ཁུམས་ཏེ་མེད་ད་ལ་དེ་བོ་རྒངས་ཏེ་ཡོང་ནོག་ཞུས་ཏེ་འདུག་ག་ལེ། འོ་དེ་ཙོགས་ལ་ཡ་ད་ཡང་ཞིག་སངས་རྒྱས་ཏེ་རོ་མི་ཞིམ་པ་ཚང་མ་རོ་མཆོག་ཏུ་འགྱུར་བ་གནང་ནོག་ཅེས་ཞུ་ན་དེ་ནས་ནད་པ་ནང་དེ་ཟུག་གི་ནད་གཡོག་བཅོས་ཁོང་ལ་ཞབས་ཕྱི་ཞུས་དེ་ཟུག་གི་བཞག་སྟེ་ཡིན་ནོག་ཞུ་ཡིན་ཅིག་སོང་པ་ད་དེ་ཁོ་རང་འབྲས་བུ་རེ་རེ་ང་ཏང་མཚན་བཟང་པོ་32་རེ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 ་མཉམ་པོ་དེ་ནས་རྒྱུ་རེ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 ་ཐུགས་བསམ་སལ་ཏེ་དེ་ནས་རྒྱུའི་ཆོ་ག་ད་ང་ཏང་བརྩོན་དགོས་ཤེས་པོ་ཅི་ནོག་ཞུ་ན་མཉམ་པོ་དེ་ཙོགས་སེ་སངས་རྒྱས་སི་གོ་འཕང་ཐོབ་པ་ལ་ད་རྒྱུ་ག་ཟུག་ག་ཟུག་རེ་དགོས་ས་རག་དེ་རྒྱུ་གུན་ནི་ཐོག་ག་ཨེ་ནི་ཉམས་ལེན་མཛད་ཅེས་པོ་ཡིན་ནོག་ག་ལེ། འོ་ད་དེ་བོ་ཡིན་ནོག་ད། ད་དེ་རིང་ང་ཏང་ཅི་ལོ་ཞུ་ན་22་པ་ཡིན་ནོག་ཧ་ལེ། 22་པ་ཅི་ལོ་ཞུ་ན་མཉམ་པོ་ཨེ་ཟུག་ལོ་ཨ་ལེ། རྩ་བ་བཅོས་ན་ཅི་ཞུས་ཏེ་ཡོད་ཞེ་ན་སྐུ་ནི་ནི་དྲོ་དེ་ལྟར་ཆུ་ཞིང་འགབ་ཞེས་ཏེ་འདུག་ག་ལེ། ད་སྐུ་ནི་ཞུ་བ་ན་མཉམ་པོ་ད་སངས་རྒྱས་སི་སྐུ་གཟུགས་པོ་ན་ག་ཟུག་ཞིག་ཡོད་དེ་ནོག་ཞུ་བ་ན་མཉམ་པོ་ཅི་ད་ནི་ད་སྐུའི་ད་བཟོ་ལྟ་ཞུ་ན་མི་རུག་ཚད་པོ་ཞུས་ཏེ་ནོག་ད་སྐུའི་ཚད་པོ་ཙོགས་པོ་ཞུས་ཏེ་ནོག་སོང་ཨ་ལེ། ད་འོ་ཡིན་ནོག་ད་གང་ལྟར་སྐུའི་ཚད་པོ་ནང་ཞེང་པོ་ནང་དེ་ཚོ་ག་ཟུག་ཅིག་ཡོད་ཀྱག་ཞུ་ན་མཉམ་པོ་ནོག་སོང་ཨ་ལེ། སྐུ་ཡང་ཆེ་ཆུང་གཅིག་པོ་མ་ན་ལ་ཁོ་རང་སྐུའི་ད་ག་ཟུག་ཞུ་ཆོག་པ་རེད། ང་ཏང་སྐུའི་མཐོ་ཚད་དང་ཞེང་ངི་ཚད་དང་དེ་བོ་ང་ཏང་དཔེ་ཤིང་ནི་དྲོ་ད་ལྟར་ཟེར་ཏེ་འདུག་ཨ་ལེ། ཤིང་ནི་དྲོ་ད་ཟེར་མཁན་པོ་ང་ཏང་དག་ས་ང་ཏང་ཨིང་ལིཤ་ན་དེ་བ་ད་ཅི་ཞུ་བ་པེ་ནེ་ཨི་ཟུག་ཅིག་ཞུ་བ་དེ་ཕལ་ཆེར་བ་ནི་ཡན་ཊི་རི་ཞུ་བ་མེད་དེ། ཕལ་ཆེར་བ་ནི་ཡན་ཊི་རི་ཞུ་བ་ནོག་འདུག་ག་ལེ། བ་ནི་ཡན་ཊི་རི། བ་ནི་ཡན་ཊི་རི་ཞུ་མཁན་པོ་ད་ཡང་ཁ་ཅིག་ན་བོ་དྷི་ཊི་རི་ཟེར་ཏེ་ཡོང་འདུག་ད་ཕལ་ཆེར་དེ་བ་ནི་ཡན་ཊི་རི་ཞུ་ན་ཕལ་ཆེར་ཨི་ཟུག་མ་ན་ཡང་ཏེ་ཨིན་སྐ་གཅིག་པ་ཡིན་ན་ནི་ངས་མི་ཤེས། ད་གང་ལྟར་རྒྱ་གར་ལ་ཡ་བ་ནི་ཡན་ཊི་རི་བ་ནི་ཡན་ཊི་རི་ཞུ་མཁན་པོ་ཡིན་ནོག་ད་བ་ནི་ཡན་ཊི་རི་ཞུ་མཁན་པོ་ད་ནམ་རྒྱུན་ནི་ད་དེ་སྔན་མ་ཞིག་གོ་ད་ཚགས་པར་ཡིན་ན་དེ་ངོ་ཞིག་ཡིན་ན་ཨི་ཟུག་ཞིག་འདུག་ག་ལེ། ད་གང་ལྟར་རྒྱ་གར་རེ་ཨན་དྷར་པར་དེཤ་ཡིན་ན་དེ་ཟུག་ཞིག་ག་པེ་བ་ནི་ཡན་ཊི་རི་ཧ་ལས་པའི་པེ་བ་ནི་ཡན་ཊི་རི་མ་ནི་ཆེན་མོ་ཞིག་འོ་ད་ནི་དྲོ་དེ་ལྕང་མ་མ་ནི་ཧ་ལས་པའི་ཆེན་མོ། དེ་བའང་ད་ཅི་ལོ་མ་ནི་ཁོ་རང་ ད་སྔན་མ་ཕྱག་དཔེ་གུན་ན་དེ་ཟུག་ཡོད་ཀྱག་ལེ། པེ་ཁོ་རང་ནི་འགྲོ་དེ་ད་ལྕང་མ་ཞིག་གི་ཡོག་ག་དེ་ནི་སྟ་རེལ་500་པེ་ནི་བོར་ཏེ་ཡོད་ཁན་ནི་སྤེ་ར། ད་ནི་འགྲོ་དེ་ད་ལྕང་མ་ཞུ་ཁན་པོ་ཧ་ལས་པའི་ཆེན་མོ་ཆ་ཀྱག་ལེ། ད་ལྷོ་ཕྱོགས་གུན་ན་ཡ་ཕལ་ཆེར་ཡོད་ཁན་པོ་དེ་ན་འོ་ཡིན་ཅེས་ཟུག་ཅི་ཞུ་ན་མཉམ་པོ་ལྕང་མ་ཆེན་མོ་ཆེན་ཆེན་ཅིག་གི་ཡང་ཁ་ཐོག་ནས་ཡ་ད་ང་ཏང་ཧྲ་གུན་ཙོགས་ལ་ཡ་པེ་པ་ཏྲག་ཙོགས་ཤིག་ཡང་ཁ་ཐོག་ནས་ཡང་ཡོངས་པ། ཡང་དེའོ་སེ་ན་ཐུག་པ་ན་མཉམ་པོ་དེ་ནི་སེ་ན་དེ་རྩ་བ་གྱུར་ཅེས་ལེ་པ་ཏྲག་གྱུར་པ། དེ་ནས་ཡང་སྡོང་པོ་སོ་མ་གྱུར་ཏེ། དཔེར་ན་ལྷོ་ཕྱོགས་ལ་ཡ་ཕེབས་མྱོང་ཁན་ཅིག་ཡིན་ན་དེ་ནས་ལམ་གུན་ལ་དེ་ཟུག་མང་པོ་ང་ཏང་མཐོང་རྒྱུ་འདུག་ག་ལེ། ཡི་ལྕང་མ་ཀ་ཟུག་ཅིག་ཡོད་ནོག་ཞུ་ན་སྤྱི་བཏང་ནས་ལྕང་མ་མ་ནས་ལྕང་སྡོང་ཆེན་མོ་ཡ་ལེ། ལྕང་སྡོང་ཆེན་མོ་ཡོད་ད་ལ་ཡ། ཁྱད་པར་ཅིག་ཅི་ཡོད་ནོག་ཞུ་ན་ཡང་ལྕང་མའི་ཁ་ཐོག་ནས་ང་ཏང་ཡང་ཡལ་ག་དང་ལོ་མ་དེ་ཟུག་སྐྱེ་ནོག་པ། ཨི་བོ་ཡང་ཡལ་ག་ནང་ལོ་མའི་བར་རིག་ནས་ཡང་ཡོག་ག་ཡང་ང་ཏང་ཧྲ་གུན་ཙོགས་ལ་ཡ་ང་ཏང་ལུགས་ཏེ་ཡོང་དོ་ལེ། ཧྲ་གུན་ཙོགས་ལ་ལུགས་སོང་དེ་བོ་ཅིག་ཆེན་མོ་ཆེན་ཆེན་ཆེན་ཅིག་གི་དེ་བོ་སེ་ཀ་ཐུག་སེ་ཀ་ཐུག་པ་ན་མཉམ་པོ་ཡང་དེ་ཀ་ནས་པ་ཏྲག་སྐྱེས་ཏེ་ང་ཏང་སེ་ན་པ་ཏྲག་སོང་། དེ་ནས་ཆེན་མོ་ཆེན་ཅིག་པོ་འོ་དེ་ང་ཏང་ཧྲ་ཙོགས་ཀ་ལུགས་ཏེ་ཡོང་ཁན་བོའང་དེ་ནས་དེ་བོའང་པེ་ཆེན་མོ་སོང་ཆེན་མོ་སོང་དུ་མ་ནས་མོ་ཏྲ་སོང་སྟེ་བན་ཅིག་ནས་དེ་བོའང་པེ་ཁོ་རང་ང་ཏང་ལྕང་སྡོང་རིགས་ཙོགས་རིགས་འདུག་ཨ། འོ་ལྕང་མའི་སྡོང་པོ་རིགས་ཙོགས་རིགས་གྱུར་ཆ་རེ་བ་ལ་ཡིན་ཅེས་པོ་ཁ་ཐོག་ནས་ཐུར་ལ་ཡོང་ཁན་ནོག། ཡོག་ནས་ཁ་ཐོག་ཨ་རྩ་བའི་སྐྱེས་ཁན་མ་ནོག་ལེ། འོ་དེ་ཟུག་གི་ནོག། ད་དེ་ཟུག་ཅིག་འདུག་ཨ་ལེ། ད་དེ་བོ་ཅི་ཡོད་ཀྱག་ཞུ་ན་མཉམ་པོ་དེ་ལྕང་མ་བོ་མཐོན་པོའང་མ་ཧྲིན་ཏེ་མཐོན་པོ་ད་ཞུ་ཅེས་ལ་ནི་ཨེ་ནི་མི་ཊར་ 20 30 རིགས་ཡང་སྐྱེ་ནོག་ཞུ་ཁན་ཞིག་དེ་ངོ་ཤེས་ནས་འདུག་བསམ། སྐྱོ་པ་ཙང་ད་ཆེན་མོའང་མཐོན་པོའང་མ་མཐོན་པོ་སྐྱེ་ཀྱག་འདུག་ཨ་ལེ། ད་ཞེང་པོ་ཞུ་ན་ནི་མ་ནི་ཧ་ལས་པའི་ཁོ་རང་ཞེང་ཤན། པེ་ཁོ་རང་ད་ཞུ་ཅེས་ལ་མ་ནི་ཆེ་ཤོས་པོ་རྒྱ་གར་རི་ཨན་དྷྲ་པར་དེཤ་ལ་ཡ་ད་སྔན་མ་ཞིག་ཡོད་ཀྱག་ཞུ་རུ་བ། ད་སྔན་མ་སྔན་མ་ཞིག་ཚད་བརྒྱབ་སེ་དེ་ཟུག་ཅིག་ག་མེད་ནས་ཕལ་ཆེར་ང་ཏང་ད་ལ་དྭགས་ལ་ཞུ་ན་པེ་ཞེ་ཀ་ནལ་30་རིག་ཐལ་འགྲིག། ལྕང་མ་གཅིག་གཅིག་ཡིན་ནོག་ལེ། ལྕང་མ་ཀ་ནལ་30་ཐལ་འགྲིག་ག་པེ་ཁྱབ་སེ་དེ་ན་ལྕང་མའོ། ཡང་ཤེས་པ་ཡང་ཡོག་ག་ད་ཀ་ནས་ཧྲ་ཙོགས་པོ་ཡོག་ག་ཡོང་པ་དེ་ནས་དེ་བོ་སྡོང་པོ་གྱུར་པ། ཡང་དེ་ཀ་ནང་བ་ཁྱབ་སེ་ཡང་ཁྱབ་སེ་ཁྱབ་སེ་ཁྱབ་སེ་མ་ནས་ཧ་ལས་པའི་ལྕང་མ་ཆེན་མོ། ད་དེ་བོ་དཔེ་སྦྱར་ཏེ་འདུག་ག་ལེ། ད་ཡང་ད་འོ་ད་གང་ལྟར་དེ་བོ་ཞུ་ན་དེ་ཟུག་ཞིག་ཞུ་ན། སྤྱི་བཏང་ནས་པའི་ཆེན་མོ་ཆེན་མོ་མ་ནས་ཧ་ལས་པའི་ཆེན་མོ་ཞིག་ཀྱག་ལེ། དེ་ནས་ད་སངས་རྒྱས་སི་སྐུ་དེ་ལྕང་མའོ་ཙོགས་ལ་ཡ། མཐོན་པོའང་ཡོད་མཁན། ཞེང་ནང་མཐོན་པོ་གཉིས་ཀ་འདྲ་མཉམ་ཡོད་མཁན་ཞུས་ཏེ་ནོག་ལེ། ད་དོན་དག་པོ་དེ་བོ་ནོག་འདུག་ག་ལེ། ད་ཅི་ཞུ་རུག་ཞུ་ན་མཉམ་པོ། ཨེ་ནི་སྐུའི་ཡན་མན་དང་འདོམས་མཉམ་པ་ཞུ་ཏེ་འདུག་ག་ལེ། འོ་ད་ཡ་ཞེང་ང་ན་མཉམ་པོ་ད་དབུའི་གཙུག་ཏོར་ནས་ཨེ་ནི་རྐང་མཐིལ་ཚག་པ་ང་ད་ཙམ་ཞིག་རིང་མོ་ཡོད། དེ་ན་འོ་ཙོགས་ལ་ཡ་ཕྱག་པོ་ཨི་ཟུག་གི་ང་ད་ཕྱག་པོ་རྐྱང་ང་མཛད་ན། དེ་ནས་ཕྱག་གཡས་པའི་མཛུ་གུའི་རྩེ་ནས་ཕྱག་གཡོན་ཕྱོགས་ཀྱི་མཛུ་གུའི་རྩེ་བར་ལ་ཡ་ཙམ་ཞིག་རིང་མོ་ཡོད་ཀྱག་ཞུ་ན། དེ་ནས་རྐང་མཐིལ་ནས་ཡ་དབུའི་གཙུག་ཏོར་བར་དུ་ཡ་ཙམ་ཞིག་རིང་མོ་ཡོད་དེ་ཟུག་ཞིག་འདྲ་འདྲ་ཡོད་ཀྱག་ལེ། ད་ག་ཟུག་གི་དཔེ་ཞུ་ཆོག་ག་རེད། ད་ཕྱག་གཉིས་ཀ་ཨི་ཟུག་གི་ཕྱོགས་གཉིས་ལ་ཡ་ད་གཡས་པ་གཡས་པའི་ཕྱོགས་ཀ་བརྐྱངས་ཏེ་གཡོན་མ་གཡོན་མའི་ཕྱོགས་ཀ་ཕྱག་བརྐྱངས་ཏེ་ཡ་བཞེངས་ཏེ་ཡོད་ན་ད་གྲུ་བཞི་ཞིག་ཅབ་འགྱུར་ཅེས་ཙོགས་ཤིག་ཡོད་ཀྱག་ལེ། འདུག་ག། ཅི་ཟེར་ན་ད་གྲུ་བཞི་ཙོགས་ད་གྲུ་བཞི་སི་བཟོ་ལྟ་བོ་ཅབ་བིང་ཅེས་ཙོགས་ཤིག་ཡོད་ཀྱག། ཅི་ཟེར་ན་ང་ཏང་མཐོ་ཚད་པོ་ཧའིཊ་ཞུ་ནོག་པ། ཧའིཊ་པོ་ནང་ཨེ་ནི་ང་ཏང་སངས་རྒྱས་སི་ཕྱག་ཨི་ཟུག་པོ་བརྐྱངས་ན་མཉམ་པོ་ཨེ་ནི་མཛུ་གུའི་ལག་པ་གཡས་པའི་མཛུ་གུའི་རྩེ་ནས་ལག་པ་གཡོན་ཕྱོགས་ཡ་ད་ཕྱག་གཡོན་ཕྱོགས་ཡ་ཕྱག་མཛུ་གུའི་རྩེ་མོ་བར་དུ་ཡ་འདྲ་འདྲ་ཡོད་ཀྱག་ལེ། སྐུ་གཟུགས་སི་ཚད་པོ་ནང་། ད་དེ་ཕལ་ཆེར་མི་ཕལ་པ་གུན་ན་འདྲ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 ་རིག་ཡོང་ང་མེད་ད་ལེ། ད་ཕལ་ཆེར་ང་ཏང་གཅིག་ཆ་ན་འདྲ་འདྲ་རིག་ཡོད་འགྲོ། ཙ་པིག་ཞིག་ཕ་རག་ཡོད་ན་ནི་ད་ང་ད་ད་ཞིག་པ་ད་མ་སོང་། ཕལ་ཆེར་འདྲ་འདྲ་ཡོད་མཁན་ཙོགས་ཤིག་ང་རང་ཚོར་སོང་། འོ་དེ་ཟུག་ཞིག་ད་གང་ལྟར་དེ་བོ་ཡང་སངས་རྒྱས་སི་ཐུན་མོང་མ་ཡིན་པའི་ཡ་མཚན་ཡིན་ཀྱག་ལེ། ད་སྤྱི་བཏང་ནས་ཡ་ཡང་སངས་རྒྱས་དང་ཙོགས་འགྱུར་ཅེས་མ་ནས་མེད་ཀྱག། ཅི་ཞུ་ན་སངས་རྒྱས་ཁོ་རང་མི་ཚད་ལ་ཡ་ཧ་ལས་པའི་ད་དང་དེ་རིང་མི་ཚད་ལས་ཧ་ལགས་པའི་ཆེན་མོ་ཡིན། སྐུའི་ཚད་པོའང་མ་ནས་ཧ་ལས་པའི་ཆེན་མོ་ཡིན་ཀྱག་ལེ། ད་དེ་ཟུག་ཡོང་དགོས་ཤེས་ཟེར་འོ་ན་རྒྱུ་དང་རྐྱེན་ཅི་འདུག་ཞུ་བ་ན་མཉམ་པོ། ཨེ་ནས་ཅི་ཞུ་འདུག་ཞུ་བ་ན་མཉམ་པོ་ནགས་ཚལ་དང་ཨེ་ནས་ཀུན་དགའ་ར་བ་དང་སྐྱེད་མོས་ཚལ་ལ་སོགས་པ་ཨེ་ནས་བྱེད་པ་ཞུ་ཟེར་འདུག་ལེ། གཞི་ཡང་དག་པར་ལེན་དུ་བཅུག་པས་སོ། ད་ཅི་ཞུ་ཟེར་ནོག་ཞུ་བ་ན་མཉམ་པོ་དེ་ནས་རང་རང་ཡིན་བ་གི་ཅ་ཙོགས་ཤིག་བཅོ་ནང་ཨ་ལ་མེ་ཏོག་གི་ལྡུམ་ར་ཞིག་བཅོ་ནང་འདྲ། ཡང་ང་ཏང་ཡིན་གར་ཌེན་ཅིག་ཙོགས་ཤིག་ད་གང་ལྟར་མེ་ཏོག་གི་ལྡུམ་ར་ཟེར་ནང་འདྲ། ཡང་ང་ཏང་ཡིན་ནགས་ཚལ་པའི་ཇང་གལ་ཅིག་ཙོགས་རིག་ཡིན་ནང་འདྲ། ད་ཇང་གལ་རང་ཡིན་ད་ཇང་གལ་ཞུ་ནང་འདྲ། ཀུན་དགའ་ར་བ་ད་མེ་ཏོག་གར་ཌེན་ཞུ་ནང་འདྲ། ཡང་ཀུ་ཤུ་གར་ཌེན་ཞུ་ནང་འདྲ། འདུག་ག་ལེ། ཡང་ཨི་ཟུག་གི་འཁྱམ་འཁྱམ་མ་ཆ་ས་གར་ཌེན་ཙོགས་རིག་ན་དེ་གར་ཌེན་པོ་རང་རང་ཡང་བཅོས་ཏེ་ཡིན་ན་ཡང་དེ་ནས་ཨེ་ནས་ད་རང་རང་གཅིག་པོ་མ་ན་ད་མི་གཞན་མ་ཚང་མའང་ཨི་ན་ཡོང་བཅུག་སྟེ་ཁོ་ར་ཡོང་བཅུག་ཅེས། འདུག་ག་ལེ། ཡང་ཡོང་ནོག་པ། དཔེར་ན་ཀུ་ཤུའི་གར་ཌེན་ནང་མེན་ཏོག་གར་ཌེན་ཡིན་ན་ཁོ་རང་གཞན་མ་ཡོང་མི་བཅུག་ཅེས། ཡོང་ནའང་ཁོ་རང་རིན་ཅིག་བཏང་སྟེ་མ་ནེ་ཁྱོན་ལ་ཡོང་མི་བཅུག་ཅེས། ད་དང་འདི་ན་དེ་ཟུག་མ་ནེ་མང་པོ་ནོག་ལེ། གར་ཌེན་ད་མ་ནེ་མང་པོ་ནོག་སྟེ་ཡིན་ནའང་གར་ཌེན་ཀུན་ལ་ཡང་རིན་ཅན་ནི་གར་ཌེན་མང་ཆེ་དེ་ཟུག་ཅིག་ཡིན་ནོག་ལེ། འོ་དེ་ཟུག་ཅིག་ནོག། ད་སངས་རྒྱས་སི་སྔན་མ་ད་བསླབ་པ་སློབ་པའི་གནས་སྐབས་ལ་ཡ་རང་རང་གར་ཌེན་མཛད་དེ་ཡོད་ན། ཡང་ན་མེན་ཏོག་ལྡུམ་ར་མཛད་དེ་ཡོད་ན། ཡང་ན་ཀུ་ཤུའི་ལྡུམ་ར་མཛད་དེ་ཚལ་ལི་ལྡུམ་ར་མཛད་དེ་ཡོད་འགྲོ། ཡང་དེ་ཟུག་མ་ན་ལ་ཡ་ང་ན་ང་ཏང་བག་རི་ཙོགས་རིག་ད་གང་ལྟར་ཤིང་ནགས་ཙོགས་རིག་དེ་ཙོགས་རིག་ཅིག་མཛད་དེ་ཡོད་ན་ཡང་དེ་བོ་རང་གཅིག་པོའི་ཕི་ཡ་མ་ན་ལ་དེ་ནས་སེམས་ཅན་ཐམས་ཅད་སེམས་ཅན་སུ་ཞིག་དེ་ན་འཁོར་ར་ཡོང་ན་ཡང་ཨེ་ནས་ད་ཡོང་བཅུག་ཅེས། འོ་ད་དེ་ཟུག་གི་ང་ཏང་ད་དོན་དག་ཅི་ཞུས་སོ་ནོག་ཞུ་ན་མཉམ་པོ་དེ་ཙོགས་གི་མེན་ཏོག་ལྡུམ་ར་ཤིན་ཏུ་མཛེས་པོ་དང་བདེ་མོ་ཡོད་ན་ཡང་དེ་བ་སེར་སྣ་མ་ནེ་མ་ཅོ་བ་གཞན་མ་ཨེ་ཟུག་ཅོ་བཅུག་ཅེས་པོ་ཞུས་སོ་ནོག། གཞན་མ་དེ་བོ་ག་ལྟར་བཀོལ་བཅུག་ཅེས་ཞུ་ན་མི་རུག། གཞན་མ་དེ་ན་འཁོར་ར་ཡོང་བཅུག་ཅེས་དང་དེ་ཟུག་ཅོ་བཅུག་པ་སང་འོ་ད་དེ་ཟུག་ཅིག་གི་ཡོང་སོ་ནོག་ཞུས་སོ་ནོག་ལེ། འདུག་ག། ད་འོ་དེ་སོང་ང་། ད་དོན་དག་པོ་ད་དེ་ཟུག་གི་ཅོ་ཙོགས་ད་ང་ཏང་དེ་ཙོགས་སེ་སངས་རྒྱས་སི་ག་ལྟར་སྐུ་ཙོགས་ལ་ཡ་ཤིང་ནི་གྲོ་དྷ་དར་ཙོགས་ལ་ཡ་དེ་ཟུག་གི་སྐུ་ཞིག་ཐོབ་ཉེན་ཡོད་ན་དེ་ནས་ང་ཏང་ད་དེ་ང་ལབ་རྒྱུ་ཅི་ནོག་ཞུ་ན་ང་ཏང་ད་ག་ལྟར་རང་རང་ཅི་ཞིག་ཅོས་ཏེ་ཡོད་ན་ཡང་མེན་ཏོག་ལྡུམ་ར་ཡིན་འགྲོ་ཤིང་གི་ལྡུམ་ར་ཡིན་འགྲོ་ད་ག་ལྟར་ཅི་ག་ཟུག་ལྡུམ་ར་ཞིག་ཡིན་ན་ཡང་དེ་བོ་རང་ཅོ་མཁན་པོ་རང་གཅིག་པོ་དང་རང་གཉེན་དྲུང་པོ་དང་ནང་མི་གཅིག་པོ་མ་ན་ལ་སེམས་ཅན་སུ་ཞིག་དེ་ན་འཁོར་ཅེས་འདུག་རྒྱུ་དེ་ཟུག་ཅོ་ན་ཡང་དེ་བ་སྣང་བ་སལ་ཅེས་པོ་ཡིན་ནོག་ལེ། ད་དེ་བོ་ལབ་རྒྱུ་བོ་དེ་ག་ནས་དེ་ན་ཅེས་ཡིན་ནོག་སོང་བ་ལེ། དེ་བོ་སོང་། ད་གཞན་མ་ཅི་འདུག་ཞུ་ན་ད་དེ་བོ་ད་22པོ་ཕལ་ཆེར་དེ་ཟུག་ཞིག་ཡིན་མཁན་ཅོས་སོང་ཧ་ལེ། དེ་ཟུག་ཞིག་ཡིན་མཁན་ཅོས་ན། ད་23པའོ་ཅི་འདུག་ཞུ་ན་མཉམ་པོ་དབུ་ཡི་གཙུག་ཏོར་ད་གཙུག་ཏོར་ནང་འབྲེལ་ཏེ་ནོག་ལེ། རྩ་གསུམ་པ་ཅི་ཞུ་ན་གཙུག་ཏོར་དབུར་ལྡན་ཞུ་སྟེ། ད་མདོ་དོ་བཤད་ན་དེ་ནི་སངས་རྒྱས་སི་དབུ་བ་ཨེ་ནི་གཙུག་ཏོར་ཡོད་དོ་ནོག་ཞུ། ད་སེམས་ཅན་གཞན་དང་མི་འདྲ་བ་དེ་ནི་གཙུག་ཏོར་དབུ་ཡི་གཙུག་ཏོར་ཡོད་དོ་ནོག་ཞུ། དེ་ནི་གཙུག་ཏོར་བའང་ག་ཟུག་ཞིག་ཡོད་ཀྱག་ཞུ་ན་མཉམ་པོ་དཔེ་གཙུག་ཏོར་ཟླུམ་ཞིང་ཀུན་ནས་མཉམ་པ་ཞུ་སེ་འདུག་ག་ལེ། གཙུག་ཏོར་བའང་དཔེ་ཀིར་ཀིར་ཁོ་རང་འདུག་ག་ལེ། དེ་ཟུག་ཞིག་ཡོད་དོ་ནོག། ཡང་གཙུག་ཏོར་གྲུ་བཞི་དང་ཟུར་གསུམ་ནང་དེ་ཟུག་མ་ནེ་མེད་ད་ལ་ཡ། གཙུག་ཏོར་བོ་ཧ་ལས་པའི་ཀིར་ཀིར་ཟླུམ་པོ་འདུག་ག་ལེ། སྒོར་སྒོར་འོ་དེ་ནོག། དེ་ནི་ཀུན་ནས་མཉམ་པ་ཞུ་ན་མཉམ་པོ་ཕྱོགས་ཚང་མ་ནས་དཔེ་ཅིག་མཉམ་སྟེ་མི་མཉམ་པ་མ་ཡིན་པ་མཉམ་སྟེ་འདུག་ག་ལེ། དེ་བའང་དེ་ནི་ང་ཏང་ཕྱག་དཔེ་གོ་ནས་ན་གཡས་སུ་འཁྱིལ་བ་དང་ལྡན་ཏེ་ཞུ། ད་གཙུག་ཏོར་སྤྱི་བཏང་ནས་གཡས་སུ་འཁྱིལ་ཞུ་མཁན་པོ། ད་གཙུག་ཏོར་ཁོ་རང་པོ་ག་ཟུག་འཁྱིལ་དང་ཅེས་ག་ཟུག་ད་སྤྱི་བཏང་ནས་ཕྱག་དཔེ་གོ་ན་གཡས་སུ་འཁྱིལ་བ་ཞུས་ཏེ་ཡོང་འདུག་ལེ། ད་ཕལ་ཆེར་དེ་ཟུག་ཅིག་ག་བཞག་ན་རྒྱལ་མི་རྒྱལ་ལ་ཧེ། ང་ཏང་གཙུག་ཏོར་གཡས་སུ་འཁྱིལ་བ་ཞུ་མཁན་པོ་གཙུག་ཏོར་རེ་ད་ཁ་ཐོག་ག་ཡ། དེ་ནི་དབུ་སྐྲ་སྐྱེས་ཏེ་ཡོད་མཁན་ནི་དབུ་སྐྲ་ཀུན་དེ་ནི་གཡས་ཕྱོགས་ག་འཁྱིལ་པ་སང་གཙུག་ཏོར་པོ་ཡ་གཡས་སུ་འཁྱིལ་བ་ཕལ་ཆེར་ཞུས་ཏེ་མ་ན་ཧེ། འོ་དེ་ཟུག་ཞུས་ཏེ་འདུག་ག་ལེ། ད་ཡིན་ནའང་དེ་བའི་རྒྱུ་བ་ཅི་ཞུས་ཏེ་འདུག་ཞུ་ན་མཉམ་པོ་དེ་ནི་ད་གང་ལྟར་གཙུག་ལག་ཁང་དང་ཁང་བཟང་ལ་སོགས་པ་དམ་པ་སྦྱིན་པས་སོ་ཞུས་ཏེ། ད་གང་ལྟར་སངས་རྒྱས་སི་སྐུ་གསུང་ཐུགས་ཀྱི་རྟེན་ཡིན་ནའང་འདྲ། འོ་ད་འཕགས་པའི་དགེ་འདུན་བཞུགས་ས་ཡིན་ནའང་འདྲ། འོ་ད་རང་རང་ཡང་ཕ་མ་བཞུགས་ས་ཡིན་ནའང་འདྲ། ད་ཁང་པ་ཕུལ་ཅེས་པོ་ནོག་ལེ། འདུག་ག། འོ་དེ་ཟུག་ཡིན་ནོག། ད་དེ་བ་ཕུལ་ཅེས་པོའང་དེ་དཔེ་ཁོ་རང་ལྷག་པར་སྦྱིན་པ་ཞུས་ཏེ་ད་དཔེ་ཁོ་རང་ད་སྤྱི་བཏང་ནས་ང་ལྟར་ད་དགོན་པ་མེད་ས་དགོན་པ་བརྩིགས་སེ་དགེ་འདུན་ལ་ཕུལ་ཅེས་འདུག་ག་ལེ། དེ་ན་ཙོགས་ལ་ཡ་ད་འདུ་ཁང་མེད་ས་འདུ་ཁང་བརྩིགས་སེ་ཡ་ང་ཏང་སངས་རྒྱས་སི་སྐུ་གསུང་ཐུགས་སི་རྟེན་ནི་ཕི་ཡ་ཕུལ་ཅེས། དེ་ན་ཙོགས་ལ་ཡ་ད་སེམས་ཅན་དབུལ་ཕོངས་གུན་ནི་ཕི་ཡ་ཁང་པ་དེ་བའང་དཔེ་ཁོ་རང་རང་རང་སེར་སྣ་མ་ནེ་མེད་དེ་ལ་སུས་ཙང་གཟིགས་ག་རྒྱལ་ལ་ད་བདེན་པ་ཁོ་རང་ད་ཅིག་འོས་ཤིང་འཚམས་པ། དཔེར་ན་ལ་དྭགས་ཙོགས་རིགས་ཡ་ཡིན་ན་དཔེ་ཁང་པ་དྲོན་མོ་ཡོང་ཅེས་དྲོན་མོ་ཅན་འདུག་ག་ལེ། ད་རྒྱ་གར་ཙོགས་རིགས་ཡ་ཡིན་ན་བསིལ་མོ་ཅན། ཡང་དཔེ་ལུང་སྤོ་མང་པོ་ཡོད་མཁན་རིགས་ཡ་ཡང་ཁོ་རང་དེ་ཡ་དཔག་པའི་ཨི་ཟུག་ཆར་པ་མང་པོ་ཡོད་མཁན་ནི་ཕི་ཡ་ཡང་ཆར་ཡོད་མཁན་ནི་དེ་ཡ་དཔག་པའི་ཁང་པ། ད་དེ་ཟུག་ཁང་པ་ཕུལ་པ་སང་དེ་ནི་དབུ་བ་གཙུག་ཏོར་དང་ལྡན་པ་ཡིན་ནོག་ཟེར་ཏེ་ཞུ། ད་དེ་བོ་ཚང་མ་ཙ་པིག་ཞིག་འབྲེལ་ཏན་ཏན་འདུག་ག་ལེ། ཁོ་རང་ང་ཏང་རྒྱུ་དང་འབྲས་བུ་ནས་ཡང་ཁོ་རང་འབྲེལ་མེད་མ་ནེ་མ་ནོག། ཁོ་རང་མཐུན་པའི་རྒྱུ་ལས་ཡ་མཐུན་པའི་འབྲས་བུ་འབྱུང་བ་ནོག་ཞུ་བ་ཙོགས་ལ་ཡ། དེ་ཟུག་ཡོང་བ་ནོག་ཞུ་མཁན་པོ་ད་ལེ་ད་23པའོ་དེ་ཟུག་ཞིག་ཡིན། དེ་ནས་ཕལ་ཆེར་དེ་རིང་དེ་ཟུག་ཞིག་ཞུས་ས་ན་འོ་ལགས་སོ། ཐུགས་རྗེ་ཆེ།